ଜୟ ଜଗନ୍ନାଥ। ଆଉ ଫୁଲବାଣୀ ଘାଟି ଉତରଲା ବେଲେ ଉତରେ ନ ପଡୁଛେ ବଡ଼ ଦାଣ୍ଡ। ଟେଲର ମାର୍ବଲ ଲୋଡ୍ କରିଛନ୍, ଟାଇଲ୍ସ ମାର୍ବଲ। ଆମର ଚାର୍ ପିସ୍ ଦେଖାଯାଉଛେ ପ୍ୟାକେଟ୍‌ରେ। ଚାର୍ ଛକରୁ ଆସ୍ଲି, ପଛେ ପଛେ ଆସ୍ଲି ଭାଇ, ପହଞ୍ଚି ନାଇଁ ପାରିଲି। ତେଣୁ ଡ୍ରାଇଭର ବଢ଼ିଆ ଗାଡ଼ି ଚଲାଏ, ଉତରେ ଦେଖିନା ଗାଡ଼ି ଚଲାଉଛନ୍। ଫୁଲବାଣୀ ଟାଉନ୍ ପଲେଇ ଆଇଲା ଏଇଟା, ଆଉ ଫୁଲବାଣୀ ଟାଉନ୍। ଟାଉନ୍‌ର ବାଇପାସ୍ କି ଟାଉନ୍ ଯେ ଆଜ୍ ତକ୍ ମୁଇଁ ଜାଣି ନାଇଁ ପାରିଲି। ଠିକ୍ ଅଛେ, ଡେପ୍ସେ ଛକ୍ ପାର୍ ହେଲା, ଡେପ୍ସେ ଛକ୍ ଆସ୍ଲା ଏଇଟା। ହେଲା, ଫୁଲବାଣୀ ଟାଉନ୍ ଏଇଟା। ଟାଉନ୍ ହେ କି ବାଇପାସ୍ ହେ? କମେଣ୍ଟ କରବ। ଲୋକ୍ କହୁଛନ୍ ବାଇପାସ୍ ହେ ବୋଲି, କିନ୍ତୁ ମୁଇଁ ତ କହୁଛେଁ ଟାଉନ୍ ହେ ବୋଲି। ବାଇପାସ୍ ତ, ଟାଉନ୍‌ନୁ ତ ବାଇପାସ୍ ବେଶୀ ଜାମ୍ ରହୁଛେ ସବୁବେଲେ। ଦିନ ବେଲେ ହଉ କି ରାତି ହଉ, ରାତି ଟାଇମ୍‌ରେ। ଭିଡ଼ିଓଟା କେନ୍ତା ଲାଗୁଛେ ଦେଖୁନ୍, ଠିକ୍ ଅଛେ। ଲାଇଟ୍ ବହୁତ, ଗଛ ପତ୍ର ତ ଭରିଛେ କନ୍ଧମାଲ, ନାଁ ତ କନ୍ଧମାଲ ଠିକ୍ ଅଛେ। ଗଛ ଦେଖୁଛନ୍, ଡିଭାଇଡର ଗୋଟେ କେଡ଼େ କେଡ଼େ ବଡ଼ ବଡ଼ ଗଛ ଅଛି ଦେଖ, ଠିକ୍ ଅଛେ। ପ୍ରଶାସନ ଗଛ କାଟବାରେ ମାହିର ଅଛେ ସବୁ ଜିଲ୍ଲା, କିନ୍ତୁ କନ୍ଧମାଲ ଜିଲ୍ଲାରେ ପ୍ରଶାସନ ଗଛ ଜଗଉଛେ, ବଢ଼ିଆ ଗଛ ଜଗଉଛନ୍, ଠିକ୍ ଅଛେ। ଯେ ଗଛ ଅଛେ ଡିଭାଇଡର ରୋଡ୍‌ରେ, ଏଡ଼କି ଟିକେ ଡିଭାଇଡର ଅଛେ ବରଂ, କିନ୍ତୁ ଗଛ ବହୁତ ବଡ଼ ବଡ଼ ଅଛେ। କେନ୍ସି ଟାଉନ୍‌ରେ ବି ଏଡ଼େ ବଡ଼ ଗଛ ନାଇଁ ଦେଖି। ଗଛ ଜଗେଇଛନ୍ ସେମାନେ, ବଡ଼ ବଡ଼ ଗଛ ଜଗେଇଛନ୍। ମତେ ତ ହେଇଗଲା 10 ବର୍ଷ ଗଛ ମାନେ ଦେଖିଛନ୍, ଅଛେ ତାଲି ନାଇଁ କାଟବାର୍। ଭଲ୍ ଲାଗୁଛେ, ଏଛେନ୍ ଟିକେ ସଫା ସୁତର୍ କରିଦେଇଛନ୍ ଗଛ ମାନେ, ତରୁ ଡାହି ଡୁହା ମାନେ କାଟି ଦେଇଛନ୍, ଭଲ୍ ଲାଗୁଛେ। ଆଉ ତ ବଢ଼ିଆ ଲାଗୁଛେ। ଏନା ସେନା କରସନ୍। ଟାଉନ୍, ବାଇପାସ୍ ନାଁ ଦେଇଛନ୍, ଟାଉନ୍ ବି ଫେଲ୍ ହେଇଯିବା ଇଏ। ଠିକ୍ ଅଛେ। ଟାଉନ୍ ବି ଅଛେ ଜାଣେ। ଏଇଟା ଗଭର୍ନମେଣ୍ଟର କାଣା ସ୍କୁଲଟେ ଅଛେ ଜଣା ପଡୁଛେ ଟିକେ ହେଲା। ଜଣା ତ ନାଇଁ, ଗଭର୍ନମେଣ୍ଟ ବାଗି ଜଣା ପଡୁଛେ ଟିକେ। ସଠିକ୍ ଭାବେ ବି ନାଇଁ ଜାନି। ରୋଡ଼େ ଚଲୁଛୁ ଡେଲି ହେଲେ ହେତେ କିଏ ଧ୍ୟାନ ଦଉଛେ ଭାଇ, କେନେ କଲେଜ କେନେ କାଣା। ମେଡିକାଲ କଲେଜ କାମ ବନୁଛେ ଆମେ ହେଟା ଜାନିଛୁଁ। ଫୁଲବାଣୀ ପାର୍ କରିକିନା। ବାଇପାସ୍ ଏତେ ଜାମ୍ ହେଲା, କେନ୍ସି ବାଇପାସ୍‌ରେ ବେଶୀ ଏତେ ଜାମ୍। ଖୋର୍ଦ୍ଧା ବାଇପାସ୍ ବି ଏତେ ଜାମ୍ ନାଇଁ, ଫୁଲବାଣୀ ବାଇପାସ୍ ଯେତେ ଜାମ୍ ଅଛେ। ବହୁତ ଜାମ୍ ଅଛେ। ଆଉ ତମେ କିଏ ଆସିଛ କି ନାଇଁ ଆସିଛ, କେନ୍ କେନ୍ ଦେଖୁଛ ଯେ କମେଣ୍ଟ କରବ। କେନ୍ ଜିଲ୍ଲାରୁ ଦେଖୁଛ ଯେ ବି କହେବ। ମୁଇଁ ଜାନିମି କେନ୍ ଜିଲ୍ଲାରୁ ଦେଖୁଛ, କେନ୍ ଜିଲ୍ଲାରୁ ନାଇଁ ବୋଲି। ଟିକେ କମେଣ୍ଟ ଟିକେ କରବେ। ଗାଈ ବଲଦ ଲିମିଟେଡ୍ ଚଲୁଛନ୍। ଦେଖ ଗଛ ଦେଖ, ଡିଭାଇଡର ଗଛ ଜଗା ହେଇଛେ ଏଠାନୁ। ଦେଖ କେଡ଼େ କେଡ଼େ ଗଛ ଅଛେ। ଆହୁରି ଆଗକେ ଆଉ ବଡ଼ ବଡ଼ ଗଛ ଅଛେ। ନା ଦେଖ, ଆସଲା ଗଛ ମାନେ, ଲାଇଟ୍ ପାଖେ ପାଖେ ଦେଖ ଗଛ ମାନେ ଅଛେ। କେଡ଼େ ଗଛ ଦେଖ। ଏଡ଼େ ଗଛ କିଏ ପ୍ରଶାସନ ଜଗଉଛେ ମେନ୍ ରୋଡରେ? ମେନ୍ ରୋଡ ମଝା ଜଗା, ଡିଭାଇଡର ରୋଡ ଜଗା ଦେଖ। ବହୁତ ଦିନ ଗଛ ଜଗା, ସଫା କରି ଟିକେ ହେନ୍ତା ଲାଗୁଛେ, ବହୁତ ଦିନ ଜଗା ହେଲାନ। ଦେଖ, ସବୁ ସଫା କରାହେଇଛେ ଟାଇମ୍ ମାନେ। ମତେ ଗାଡ଼ିରେ ପିଟି ହଉଥିଲା ଆଗ, ସଫା କରି ଭଲ୍ କରିଛନ୍। ଯାହା ବି ହଉ। ହେଥିର୍ ଇନ ଥଣ୍ଡା ବେଶୀ ଲାଗୁଛେ, ଆଉ ଅଲଗା କାଟି ଦଉଛନ୍ ଗଛ୍ ମାନେ, କିନ୍ତୁ ଥଣ୍ଡା। ଦେଖ ତ କେଡ଼େ ଗଛ୍ ଦେଖୁଛ? ଦେଖ। କେନ୍ ଷ୍ଟେଟ୍‌ରେ ଏଡ଼େ ବଡ଼ ଗଛ୍ ଜଗା ହେଇଛେ ମତେ କମେଣ୍ଟ କରବ, ଫୁଲବାଣୀ ଏରିଆ ଛାଡ଼ିଦେଲେ। କେନ୍ସି ନାଇଁ, ଡିଭାଇଡର ରୋଡ୍ ଏଡ଼େ ବଡ଼ ଗଛ୍ କେନ୍ସି ଏରିଆରେ ନାଇଁ ପାବ। ବଡ଼ ବଡ଼ ଗଛ୍ ମାନେ। ଦେଖ। ଗାଈ ବଳଦ ସବୁ ସେନେ ଶୁଇଛନ୍ ଆରାମସେ। ଥଣ୍ଡା ବହୁତ ଲାଗୁଛେ ଫୁଲବାଣୀ ଏରିଆରେ ଏଛେନ୍ ଟାଇମ୍‌ରେ। ଥଣ୍ଡା ତ ଲାଗ୍ବା ଯେ, ଜଙ୍ଗଲ ଏରିଆ, ଗଛ୍ ପତର୍ ସବୁ ଅଛେ, ଥଣ୍ଡା କାଇଁ ନାଇଁ ଲାଗ୍ବା, ପାହାଡ଼ି ଏରିଆ। ଠିକ୍ ଅଛେ ଭାଇ, ଇଠାନୁ ଇ ଛକ୍‌ନୁ ରାଇଟ୍ ସାଇଡ୍ ଯିବ ଫୁଲବାଣୀ ଟାଉନ୍‌ଟା। ଫୁଲବାଣୀ ଟାଉନ୍ ହଉଛେ ମେନ୍ ରୋଡ୍, ରାଇଟ୍ ସାଇଡ୍। ଆଉ ଲେଫ୍ଟ ସାଇଡ୍ ଗଲେ ବରହମପୁର ରୋଡ୍, ଏଟା ଅଛି ବରହମପୁର, ଟିକାବାଲି, ବରହମପୁର, କଲିଙ୍ଗା, ଲେଫ୍ଟ ସାଇଡ୍ ଗଲେ ହେଲା ବଡ଼। ଠିକ୍ ଅଛି। ଇଠାନେ ଯେତେ ଦୁକାନ ଥିଲା, ସବଜି ଦୁକାନ ଥିଲା, ସବୁ ସବଜି ଦୁକାନ ଉଠେଇଦେଲେ। ଯେତେ ଆଦିବାସୀ ଲୋକମାନେ ବିକୁଥିଲେ ସବଜି ପତ୍ର ଆନିକରି ଦୁଇ ପଇସା କମଉଥିଲେ, ବାହାରୁ ଆସିକିନା ଗଞ୍ଜାମ ଲୋକମାନେ ଆସିକିନା ପୁରା ଜାଗାଟେ ପୁରା କଭର କରିଦେଲେ। ସେମାନେ ଫାଷ୍ଟଫୁଡ୍ ବସେଇଦେଲେ, ଯା ସେ ଆଦିବାସୀ ମାନେ ଯେନ୍ ଆଡ଼େ ଯ ବୋଲଲେ ଆଉ। ସବୁ ଫାଷ୍ଟଫୁଡ୍, ସବୁ ସବଜି ଦୁକାନ ଥିଲା। ସେଥିରେ ପଛକେ ଏଥିରେ ପଲେଇ ଯାଇଛନ୍। ନହେଲେ ପୁରା ଫାଙ୍କା ରୋଡ୍ ଥିଲା ଏଟା। ଜୟ ଜଗନ୍ନାଥ ସାଙ୍ଗମାନେ, କମେଣ୍ଟ ବାଧ୍ୟ କରବେ।